ଯୀଶୁ ଲେଉଟ୍ସେ ଇତା ପାଖାପାଖି 2000 ବରଷ ଚକ୍ସେ ଜବର ବେଲା ଡେଙ୍ଗା ଗୁଲିଆ ଦର୍ଶନୀ ନା ଜବର ନାନେ ଜବର ରେମଲେ ଖ୍ରୀଷ୍ଟ ଯୀଶୁ ନା ବାନୀ ଖବର ଅଙ୍ଗ ସାଗାନି ମଣ୍ଡଳି ଜବର ଡେଙ୍ଗାନି ଯୀଶୁ ପ୍ରମାଣ ଡେମ ଯେ ମାଇ ଦର୍ଶନୀ ନା ଡଡମ ବେଲା ଲେଉଟ୍ ସାପ୍ତା ଯଦି ମାଇ ଓ ଯାକ ସାସାପ ଅରଇ ଡେଙ୍ଗନାସା ମାଇ ମାଇନା ଆ ପ୍ରମାଣ ପାଲନ ଡେମ୍ ତ ମିର୍କି ନାଇ ଯୀଶୁନା ସାସାବ ନା ଜାକ୍ତ ନାଇ ଈଶ୍ୱରନା ମନ ଡେମ ନିଜେ ନାଇ ମୁଇଁ ପବିତ୍ର ମାରି ମାଇନା ଗୌରବ ଡେଡ଼େମ ନା ମୁଇଁ ଜୀବନ ବୁର ନାଇ ମାଇ କଣ ଡନା ମନ ଡେମନି ମିର୍କି ନାଇ ମାଇନା ରାଜିନା ବିଷୟ ଆଫାଲ ରେମଲେ ଶୁନାଇ ଯୀଶୁ ଦର୍ତ୍ତନିବ ବାସାକ୍ସେ ଦେଖୁନ୍ ବେଲା ଶୁନ ନିଙ୍ଗନା ଶିଷଲେ ଈଶ୍ୱରନା ରାଜିନା ବାନିକବର ଦର୍ତ୍ତନିବ ଦେଖୁନ୍ ଗୁଲାଇଟ ଆଣବ ପ୍ରଚାର ଡେମ୍ ତ ଗୀତିନ୍ ତୁର୍ଗୁ ଆକା ଯୁଗ ଡମ୍ ତ ଜବର କୁଲନା ରେମଲେ ଓଇ ଯାକ ଯୀଶୁନା ବିଷୟ ଅଙ୍ଗରଇ ମାଇ ବାଦଲବ ଇନା ଆକ୍ତୁ ଯାସା ଉଣ୍ଡଇ ଲନା ବାନିକବର ଅଙ୍ଗ ଆଡ଼ିଟା ମାଏନ୍ କଣ୍ଡେ ବାନିକବର ଶୁଶୁ ପାଲାଇ ଯୀଶୁ ମାଇନା ଗୁଡ଼ାଙ୍ଗ ଗୁଡ଼ାଙ୍ଗ ଇନା ଆର୍ ରେମଲେ ଶୁନ ଯେ ପେଲେ ଇକ୍ସେ ଗୁଲାଇ କୁଲନା ଆର୍ ରେମଲେ ସିସ୍ ଡେମ୍ ମାସା ଡନା ଲିଙ୍ଗନା ଗୁଲାଇ ପସଲ ପୈଖରେ ପାଲାଇ ବୁଲୁଗା ଯୀଶୁ କଣ୍ ଲନା ଶୁନ ଗତିରେମ୍ ସାଉକାର ନାନେ ମୁନା ଆଣ୍ଡା କଣ ଦର୍ଶନୀନା ଆ ଅଧିକାରୀଲେ ମିର୍କି ଆନି ଗୁର୍ନା ଡେମ୍ ତ ସତ୍ ରୀତିନ୍ ସୁଗ ମାଲେ ନିଂ ପେଲାଇ ଆପେଲେ ଦୁଃଖ କଷ୍ଟ ବେଡ଼ସେ ଅଡ଼ାପ ତ ମାରି କଣ ଦର୍ଶନୀବ ପେଲେ ଦୁଃଖ ବାଙ୍କ୍ପେ ମାତର ବପୁ ଡେମା ମାସା ଡନା ଆ ସୈତାନ ଜିତ୍ ଗିଟିଂ ଯା କଣ ଦର୍ଶନୀବ ଶାସନ ଡେମ୍ ତ ପେଲେ ଯଦି ଡଡ଼ମ ଯାକ ନିଙ୍ଗ ବିଶ୍ୱାସ ଡେମ୍ ତ ପେ ଡିତିନ୍ ଲ ଈଶ୍ୱର ଆପେଲେ ରକ୍ଷା ଡେମ୍ ତ ଦର୍ଶନୀନା ଡଡ଼ମ ବେଲା ରେମଲେନ୍ବ ମା ଗୋଟ୍ତା ଗୀତିନ୍ ବୁଝାଇ ଅସେ ଶୁଶୁ ପେଲାଇ ଯୀଶୁ ମାଇନା ଆଶିଷଲେ ମୟୁ ସରମ ଶୁନ ମାଇ ଶୁନ ମିଣ୍ଡା ରେମ ମାଇନା ଲିଙ୍ଗବ ବାନି ବାଇ ସୁମୁଗ ବିଡ଼ ମାତର ମାଇ ଲେମା କୁନ୍ ବେଲା ମାଇନା ଶତ୍ରୁ ସାକ୍ସେ ଗହମ୍ବ କିରେଙ୍ଗ ବୁଟାନା ସୁମୁଗ ବିଡ଼ ସେ ଡୁଙ୍ଗା ଉଣ୍ଡ ଲ ମଜି ଗାଜା ଡେଙ୍ଗା ଗୀତିନ୍ ରେମନା ଗତିରେମ୍ ସାକ୍ସେ ଶୁନ ସାଉକାର ନ ଗୀତିନ୍ ଲିଙ୍ଗବ ବାନି ବାଇ ସମୁ ବିଡ଼ ଡିଗ୍ନ ଡିତିନ୍ ଲ ଆର ମିରି କିରେଙ୍ଗ ବୁଟାଲେ ତିନାଗାନି ସାଉକାର ଶୁନ ନିଙ୍ଗନା ଶତ୍ରୁ ଆକା କଣ ଡେଡ଼େମ୍ସା ମନ ଡେମ୍ ତ କଣା ନିଙ୍ଗନା ଶତ୍ରୁ ଲେନ୍ ନାନେ ମେଣ୍ଡା ଯା କଣ ଡେମତା ଗତିରେମ୍ ଆମାଇନା ସାଉକାର ଶୁନ ନେ ମା କିରେଙ୍ଗ ବୁଟାଲେ ଜିକ୍ତ ନେ କି ସାଉକାର ଶୁନ ଆଣ୍ଡା ଯଦି ପେଲେ ଡିତିନ୍ ଡେମ୍ ତ ପେ ଗୀତିନ୍ ବେରଂ ପେଲେ ଗହମ ଲୋନା ଜିକ୍ଲ ସୁନ୍ତପେ ତାସ୍ ବୁଲୁବାର ଯାକ ଜାଗ କିରେଙ୍ଗ ବୁଟାଲେ ଅଗେ ବାର ପାଲାଇ ସାକମିବ ଡେମ୍ ମାତ୍ର ଗହମ ତାସଲେ ନିଙ୍ଗନା ମୋଡ଼ବ ବୁଙ୍ଗ ଶିଷଲେ କନ୍ ଉସରାମନା ଅରତ ବୁଝବାର ଆଗଙ୍ଗା ଗୀତିନ୍ ସା ମା ଏଲେ ଗୀତିନ୍ ବୁଝାଇ ସେ ଶୁଶୁ ପାଲାଇ ଆ ଯୀଶୁ ଶୁନ ଯୀଶୁ ଶୁନ ଆର୍ ନା ରେମ ବାନି ବାଇ ସୁମୁ ବିଡ଼ ମାଇ କିଷ୍ଟ ସୁଗ ଲିଙ୍ଗ ଡେଙ୍ଗାନି ଦର୍ତ୍ତନୀ ବାନି ବାଇ ସୁମୁ ଈଶ୍ୱର ରାଜିନା ଆର୍ ରେମଲେ ବୁଝାଇତ କିରେଙ୍ଗ ବୁଟାଲେ ସୈତାନ ନା ଆର୍ ରେମଲେ ବୁଝାଇତ ଆର୍ ନା ଶତ୍ରୁ କିରେଙ୍ଗ ବୁଟାଲେ ବିଡ଼ ମାଇ ଡେଙ୍ଗାନି ସୈତାନ ତାସ ଗୋକ ନା ଡେଙ୍ଗାନି ଦର୍ତ୍ତନୀ ନା ଡଡ଼ମ ନା ମାରି ଐକେର ରେମ୍ ଡେଙ୍ଗାନି ଈଶ୍ୱର ନା ଦୁତଲେ ଉଣ୍ଡଇ ଲ ଦର୍ତ୍ତନୀ ଡମ୍ ତ ଐତିନ ବେଲା ଦୁତଲେ ଆର୍ ସୈତାନ ନା ରେମଲେ ସାକମି ବ ଡେମ୍ ତ ମାରି ଡକୁନ୍ ଶୁଙ୍ଗବ ପାଖାଇ ଅବେ ତ ଆର ମାଏଲେ ଜବର କଷ୍ଟ ଡେଙ୍ଗସେ ଉକ୍ତା ମାରି ଗିନେରେବ ତ ମାତର ଦରମ ବାଇ ରେମ ଯା ଜାଲେ ଯୀଶୁନା ଗୁଡ଼ାଙ୍ଗାରି ଇ ଗୀତା ମାଏଲେ ମାଏନ୍ ବା ଈଶ୍ୱରନା ରାଜୀବ ସିଂ ସୁଗ ଧାରାକ୍ତା ଯୀଶୁ କନ୍ ଲନା ଶୁନ ଯେ ଦର୍ତ୍ତନୀ ଡଡ଼ମ ଲ ଶେଷନୁକ୍ ମାଇ ଦର୍ତ୍ତନୀବ ଲେଉଡ଼ସାତା ମାଇ ମିରି ସରଗବ ଇ ଦିଗା ମାଇ ସତ୍ ରୀତିନ୍ ସୁଗ ଦର୍ତ୍ତନୀବ ଲେଉଡ଼ସେ ସାତା ଅରଦ ମାଇ ନା ମୁଇଁ ସତ୍ ଗାଗଡ଼ ଦିତା ମାରି ମାଇ ବାଦଲବ ନା ମେଘ ମାଲାବ ସାପ୍ତା ଉଣ୍ଡ ଲ
जीशु लेउटा जीशुना गुलाई कुडांगारी एकुन रेम जा गोय डिटा माय गोय कुन्नाने तगड़ा से बदलबो आमाय बेट डेंटा आतेने जा जा किस्टोना रेमोले दतनेबो जीवन डिटा माय एले किस्टोना रेमोले बरम मिसबार पलाय बदलबो तगड़ाता मारी माय एले गुलाय रेमो आरो जीशुन बरम डिटा मारी जा जाले गोय कुन्नाने तगड़ा से सा गीता माएले गुलाय रेमो आरो जीशुन बरम दीता आतेने जीशु तोरेना रेमोलेन बरम बुरोता माएले सागमिंडा देखु डेंगनासा गुलाय दिन पाले पूरा शांति मडोडमना दिन जाको बासा देमतो मारे जा जाले मान ब विश्वास देमतो माय आ गुलाय रेमो मुई मुई मुकुट बेबे पाले जीशु परबान देमोता माएले गुलाय बागबो इस्पोर बरम गुलाय काल पलाय शासन देमतो मारे माएले पूरा पूरी शांति बांगता मातर जा जाले जीशुन बो विश्वास आदेमतो इस्पोर माएना विचार देमतो माय आमाएले नरक बो रापुरो सुंगतो आरो माएले उक्ता मारे गिनेरेपतो मारे गुलाय बेला कष्ट बांगता देखो ना मुई सुंगो आर ना उन्दय आलिता मारे माएले गितिन सुंगबो गुलाय बेला गगेब डेंता मारी खिड़ाले आमाए सुसुमना आतेबायतो जीशु उन्डेलो लेउड़ता माई पूरा पूरी आ सैतान मारी मायना राजी बुड़ा सुंगतो मारी माई आ सैतान नरक कुंडबो राफुड़ो सुंगतो मारी इस्पोरना काता आमानलो से जा मायना गुड़ांगारी ई पलाय मंडे डेमडेगा माएले बेरंग सैतान आरो गुलाय दिन पलाय गगेब डेंता मासा डोना आदम मारी ओबा इस्पोरना आदेश आमान बारसा मारी कौन दर्तनिबो पाप ओगायो गितिन सा इस्पोर आकन अभिशाप बेड़ो मारी आकन बुड़ाइबार पलाय विचारना डेमो मातर मिसिंग इस्पोर मुई तिमे सरक बारी तिमे दर्तनी ओरेंगतो आर ना कि पूरण डेंता जीशु मारी पैंदा रेमोले तिमे बै दर्तनीबो बासा डेमतो मारी माय गुलाय जिनिस बागबो गुलाय बेला शासन देमतो माय गुलाय रेमोना डाकमक सुसुड़ो बेतो मारी जासा दुख कष्ट मारी मुरमुरा डेंगसे आडिता माएले आउकता माएले बेमार आडेंता मारी आगोयता मारी आरो मासा खराब आडिता जीशु शांति मारी नियायबो मायना राजीबो शासन देमतो मारी माय गुलाय बेला मैना रेमोलेन बेरंग दीता बाइबल ना मुई उराम मात्यु 24 पर्व 24 पद 28 पर्व 28 पद जहन 15 पर्व 20 पद 16 पर्व 33 पद प्रकाशित वाक्य 2 पर्व 10 पद मात्यु 13 पर्व 24 पद रुने 30 पद 36 पर्व 42 पद तेसलोनिकीय 4 पर्व 13 पद 5 पर्व 11 पद जाकुब 1 पर्व 12 पद मात्यु 22 पर्व 13 पद प्रकाशित वाक्य 20 पर्व 10 पद 21 पर्व 1-2 2 पर्व 21 पद